Log on, tune in, find out. Another good idea from Cambridge. མདོ་སྨད་ཡུལ་གྱི་ས་ཆ་མང་ཆེ་ཤོས་ཀྱི་ལོ་སར་ནི། ལུགས་རྙིང་གི་ཟླ་དང་པོའི་ཚེས་1ཉིན་གཏོང་བ་ཡིན་ལ། ཞུན་ཧྭ་ས་ཁུལ་གྱི་ལོ་སར་གཏོང་བའི་དུས་ཚོད་ཀྱང་དེ་བཞིན་ཡིན། འདིར་ཡོངས་ཁྱབ་ཏུ་རྒྱ་ལོ་ཚེས་1གམ་རྒྱ་ལོ་ཚེས་མགོ་ཡང་ཟེར་བ་ཡིན། སྤྱིར་བཏང་དུ་ཞུན་ཧྭ་བོད་ཁུལ་ནས་ལུགས་རྙིང་གི་ཟླ་བ་12པ་ནས་ལོ་སར་ལ་གྲ་སྒྲིག་བྱེད་པ་ཡིན། དེ་དུས་ཞིང་ཁར་ལུད་སྐྱེལ་བ་དང་བུད་ཤིང་འཐུ་བ་སོགས་ཀྱི་ལས་ཀ་ཡོངས་རྫོགས་བསྒྲུབས་ཚར་ཡོད་པས། ལོ་སར་སྐོར་གྱི་གྲ་སྒྲིག་བྱེད་པ་ཡིན་ཏེ། ཐོག་མར་ཧོར་ཟླ་12པའི་ཚེས་8ཀྱི་དུས་ཆེན་འདི་རོལ་བ་ཡིན། འདི་ནི་རང་རེའི་ལུགས་སྲོལ་ཞིག་ཏུ་མ་ངེས་ཀྱང་། ས་ཁུལ་འདི་ནས་གནའ་ནས་རོལ་བར་བྱེད། དེ་ལ་དགོང་མོ་དེར་རྒྱ་ཡི་སྲོལ་ལྟར་སྲན་ཚགས་ཀྱི་ཐུག་པ་ཞིག་བསྐོལ་ནས་འཐུང་བ་ཡིན། དེ་ནས་ཟླ་འདི་ནི་ལོ་གཅིག་གི་ཟླ་ཆེས་མཐའ་མ་ཡིན་པས། འདིའི་ནང་སྐུ་རིམ་ཡོངས་རྫོགས་འགྲུབ་དགོས་ཏེ། དཔེར་ན། ཚེས་5ནས་བཟུང་བོད་ལོ་རྐང་བ་ཞེས་འགོ་འཛིན་པ་སྟེ། སྔར་སྲོལ་ལྟར་ན། ཁྱིམ་ཚང་རེ་ནས་དགེ་འདུན་པ་བཞི་ཙམ་གྱིས་ཉིན་གསུམ་ལ་འདོན་པ་ཡིན་ཞིང་། དེའི་འདོན་མཁན་ལ་རྐང་འདོན་ཨ་ཁུ་ཟེར། རྐང་བ་བཏོན་ཚར་རྗེས་དགོན་སྡེ་སོ་སོ་ནས་བོད་ལོ་སྐུ་རིམ་སྒྲུབ་པ་ཡིན་ཏེ། དེ་ནི་ཚེས་25ནས་29བར་ཡིན། གཞན་ཡང་གྲོང་པའི་གྲ་སྒྲིག་གི་སྐོར་ལ། ལོ་སར་སྒྲིག་པ་ཞེས་ལོ་སར་རོལ་བར་མཁོ་བའི་དངོས་ཟོང་ཉོ་ཞིང་གྲ་སྒྲིག་བྱེད། རྐང་བ་བཏོན་ཚར་རྗེས་ཀྱི་ཚེས་19ཉིན་ནི། དུད་ཕྱགས་ཞེས་ཁང་བ་ཡོད་ཚད་ལ་གད་བདར་དང་གཙང་སྦྲ་བྱེད་པའི་ཉིན་མོ་ཡིན། དེའི་དགོང་མོར་དུད་ཉོག་ཅེས་པའི་ཉོག་ཅིག་གཡོ་བ་ཡིན། ཚེས་25ཉིན་བ་ཚྭའི་ཐབ་ཀ་བྱུགས་ལ། ཚེས་26་དང་27་ལ་གོ་མར་བཙོ་བ་དང་ཚོད་མ་བཅའ་བ། བྱིས་པ་རྣམས་ཕྱེ་བདའ་དུ་སོང་ནས་ལོ་གསར་གྱི་ཐུག་པ་གྲ་སྒྲིག་བྱེད་པ་ཡིན། སྐྱེས་པ་རྣམས་ཀྱིས་ཁང་བའི་དྲ་མ་རྣམས་ཤོག་བུ་དཀར་སེར་དམར་སྔོ་སོགས་ཀྱི་པ་ཏྲ་དང་བཀྲ་ཤིས་རྟགས་བརྒྱད། མཆོད་རྟེན་དང་ལོ་སྐོར་12། དུང་དཀར་གཡས་འཁྱིལ། ནོར་བུ་མེ་འབར། སྟག་སེང་ཁྱུང་འབྲུག་དང་རི་དྭགས་གཅན་གཟན་སྣ་ཚོགས། སིལ་ཏོག་སྣ་མང་གི་གཟུགས་ཀྱི་རི་མོར་བྲིས་ཏེ་བརྒྱན་ཞིང་ལེགས་པར་སྦྱོར་བ་ཡིན། ཚེས་28་དང་29་ཉིན། སྐྱེས་པ་རྣམས་ཀྱིས་འཁྱག་རིལ་དུ་གྱུར་པའི་ཤ་རྣམས་ཕྱིར་བྱུང་སྟེ། ཉི་མར་སྐེམ་ཞིང་སིལ་བུར་གཏུབས་ཏེ་བཙོ་རྐྱང་བྱེད་པ་དང་། ཐ་ན་བུད་ཤིང་ལ་སོགས་ཀྱང་གཏུབས་ཏེ་གྲ་སྒྲིག་བྱེད་ལ། རྒན་པ་རྣམས་ཀྱིས་ལོ་གསར་སྐབས་སུ་བཀོལ་རྒྱུའི་བསང་རྩི་དང་། བསང་ཤིང་། བསང་རྫས་རིལ་བུ་རྣམས་ཕུན་སུམ་ཚོགས་པར་གྲ་སྒྲིག་བྱེད་པ་ཡིན། གཞན་ཡང་ཚེས་29་ཉིན། གདན་སྤྲུགས་ཞེས་ཁྱིམ་ནང་གི་མེ་དམ་རྣམས་ཕྱིར་ཕྱུང་སྟེ། བཀྲམ་པའི་དར་ཐོག་ནས་གཙང་མར་སྤྲུགས་པ་ཡིན། ཚེས་30འམ་གནམ་གང་ཉིན། བྱིས་པ་རྣམས་ཀྱིས་སྔོན་ལ་ས་དམར་ལེབ་བོ་ཕྱེད་ཙམ་ཁུར་ཡོང་སྟེ། གོར་གོར་དབྱིབས་ཀྱི་ལེབ་མོ་གཉིས་བརྫིས་རྗེས། དེ་ཐོག་ཏུ་སུ་རུ་གཙོ་བྱེད་པའི་ཐང་ལོ་དང་ཤུག་པ། བདུག་སྤོས་སོགས་བཙུགས་ཤིང་། དེར་མར་ཁུ་ཟ་སྣུམ་སོགས་བླུགས་ནས་འབར་སླ་བར་བྱས་ཏེ་འཇོག་ལ། དེ་ལ་ལོ་ཟེར། འདིར་ཁྱིམ་ཚང་ཁ་ཤས་ཀྱིས་ས་དམར་གྱི་ཚབ་ཏུ་ནས་ཕྱེ་དང་ཕྱེ་ཡིས་བརྩི་ཞིང་། སུ་རུའི་ཚབ་ཏུ་རྩི་ཏོ་འཛུགས་པ་ཡང་ཡོད། དེ་ནས་ཉེ་འཁོར་གྱི་སྡོང་ར་སོགས་ལས་ཚེར་སྐྱ་དབྱིབས་ལེགས་པ་རེ་བཀྱག་ཡོང་སྟེ། ཐོག་ཏུ་ཙོ་རུ་དང་། དཀར་སེར་དམར་སྔོ་ཡི་ཀ་ར། སིལ་ཏོག་སྣ་ཚོགས་དང་སྲང་བལ། ཤོག་སྒོར་སེར་བ་སོགས་བཏགས་ནས། ཁྱིམ་གྱི་དཀྱིལ་ཀ་དང་། ཡང་ན་གྲལ་མགོའི་ཀ་ཞིག་གི་སྟེང་དུ་འགེལ་བ་དང་། དེར་ཙོ་སྡོང་ཟེར། ཨོ་ཙི་ཙང་ཅི་མ་ར། ཨོ་ད་ཁྱེར་ཤོག་ཁྱེར་ཤོག་ཁྱེར་ཤོག། གནམ་གང་ཉིན། ཁྱིམ་གྱི་སྒོ་ལྷས་རྣམས་གཙང་མར་ཕྱགས་ཤིང་། སྣོད་ཅ་ལག་རྣམས་ལ་ཕྱི་དོར་ལེགས་པོར་བྱེད། གནམ་གང་གི་ཕྱི་དྲོ་ནས་བཟུང་སྟེ། སྔ་ཉིན་ཉི་མར་སྐེམ་པའི་ཤ་དང་རུས་པ་རྣམས་ཐབ་ལ་འཕངས་ཤིང་བསྡུ་བར་བྱེད་པ་དང་། ཕྱི་ན་ཡོད་པའི་སྒོ་ཟོག་ཡོད་ཚད་ཁྱིམ་ནང་གི་ལྷས་གཞིར་འཇུག་པ་ཡིན། གཞན་ཡང་ཟླ་འདིའི་ནང་། སྡེ་བ་སོ་སོའི་ན་གཞོན་རྣམས་ཀྱིས་ལོ་སར་སྐབས་སུ་འཁྲབ་སྟོན་བྱེད་རྒྱུའི་རྣམ་ཐར་དང་རིག་རྩལ་སོགས་ཀྱི་སྦྱོང་བརྡར་གྱི་ལས་ལ་བྲེལ་བཞིན་ཡོད། གཞན་ཡང་ཚེས་29དང་གནམ་གང་གི་ཉིན་འདི་ལ། ཁྱིམ་བདག་གིས་བྱིས་པ་ཚོ་མངགས་ཏེ། རང་གི་དགོན་པ་གྲྭ་ཚང་ནང་གི་ཨ་མཆོད་དང་གྲྭ་བ་རྣམས་ལ་ལོ་སར་བསྐྱལ་བ་རེད། གཞན་ཡང་སྡེ་བའི་ནང་གི་ཁྱིམ་ཚང་སུ་ཚང་ལ་མཛོ་མོ་བཞོ་རྒྱུ་མེད་ན། དེ་ཚང་ལ་འོ་མ་ཁྱེར་བ་ཡིན། ཁྱིམ་ཚང་དེ་ཚོས་ཀྱང་འོ་མ་ཁྱེར་ཡོང་བའི་བྱིས་པ་དེ་ཚོའི་སྣོད་ཀྱི་ནང་དུ། ཀ་ར་སིལ་ཏོག་སོགས་བཞག་སྟེ་སྣོད་སྟོང་བ་ཕྱིར་ཁྱེར་དུ་མི་འཇུག། འདི་ནི་རྟགས་དང་རྟེན་འབྲེལ་ལ་བརྟག་རྒྱུར་དགའ་བའི་བོད་མི་ཚོའི་རང་གཤིས་ཤིག་ཏུ་ཆགས་འདུག། གྲ་སྒྲིག་དེ་དག་ཡོངས་སུ་འགྲུབ་རྗེས། གནམ་གང་གི་དགོང་མོ་ནས་བཟུང་སྟེ་ལོ་སར་གཏོང་བའི་འགོ་ཚུགས་པ་ཡིན། དགོང་མོའི་ས་རུབ་མ་རུབ་ཀྱི་མཚམས་སུ། ཐབ་ཀྱི་ཤ་དང་རུས་པ་རྣམས་བླངས་ནས་ཟ་བར་བྱེད་ཅིང་། གནམ་གང་གི་དགོང་མོ་ནི། ལོ་གཅིག་གི་ཆེས་མཇུག་མཐའི་དགོང་མོ་ཡིན་པས། སྒོ་ཟོག་ཡོད་ཚད་ནང་དུ་བཅུག་རྗེས་ལོ་སར་གྱི་སྐལ་ཞེས་གོར་དམར་སོགས་ཚིམ་པར་སྟེར་བ་ཡིན། ཁྱིམ་མི་ཡོངས་ཀྱིས་ཤ་ཟོས་ཤིང་ཐུག་པ་འཐུང་ཚར་རྗེས། ཡུལ་འདིའི་ས་ཆ་ཁ་ཤས་སུ། ལོ་བསྐྱལ་བ་ཞེས་པའི་སྲོལ་ཞིག་ཡོད་དེ། དེ་ནི་གོང་དུ་བཤད་པའི་ས་དམར་གྱི་གོར་གོར་དབྱིབས་ཀྱི་ལ་མོ་ཞིག་ལས་པའི་ལོ་ཞེས་པ་དེར། ཁྱིམ་གྱི་ལོ་ན་རྒན་པ་ཞིག་གི་མེ་དགོས་པ་དང་། ལོ་དེའི་ལོ་མཇུག་སྐྱིད་པའི་བཀྲ་ཤིས་ཁ་གཡང་དང་མཉམ་དུ། གྲལ་ལ་གཡས་སྐོར་བརྒྱབ་སྟེ་སྒོར་བསྐྱལ་ལ། ཁྱིམ་མི་གང་བོས་གསོལ་བ་འདེབས་པ་དང་ཁ་ཏོན་འདོན་བཞིན། སྐྱེས་པ་དང་བྱིས་པ་རྣམས་ཀྱིས་ཤོག་སྦག་རྒྱག་པ་ཡིན། དེ་ལ་ལོ་སྐྱེལ་བ་ཟེར་ཏེ། ལོ་རྙིང་བའི་མཇུག་བསྡུ་བའི་མཚོན་རྟགས་ཡིན། དེ་རྗེས་སྣོད་ཅ་ལག་ཚང་མ་དག་གཙང་གང་ལེགས་བྱེད་པ་དང་། སྐྱེས་མ་རྣམས་ཀྱིས་ཕྱེ་བརྫིས་ཏེ། ཕྱི་ཉིན་སྔ་མོའི་གོ་རེ་ཆུ་ལྟའི་བྱ་བ་དང་། གྲོ་མ་འབྲས་སིལ་བཙོ་བ། མར་ཁུ་བཞུ་བ་སོགས་ཀྱི་གྲ་སྒྲིག་བྱེད་པ་ཡིན། ཁྱིམ་བདག་གི་ལྷ་མདུན་མཆོད་མདུན་དུ་སིལ་ཏོག་དང་ཀ་ར་སོགས་མཆོད་བཤམས་རྒྱ་ཆེར་བྱེད་པ་དང་། སྔ་མོ་ནས་གྲ་སྒྲིག་བྱས་ཡོད་པའི་བྱིས་པའི་ལོ་སློང་བྱེད་ཀྱི་ཙོ་ཁུ་དང་། བཟའ་མི་ཚོར་ཉོས་ཡོད་པའི་གོས་དང་ལྷམ་རྣམས་ཕྱིར་བླངས་ཏེ། ཚེས་ 1 སྔ་མོའི་གོས་གསར་གྱོན་པ་ལ་གྲ་སྒྲིག་བྱེད་པ་ཡིན། གསར་བུ་རྣམས་ཀྱིས་ཕྱི་ཉིན་སྔ་མོ་རི་བསང་ཕུད་དུ་འགྲོ་བར་བསང་རྩི་དང་བསང་ཤིང་། རི་མཐོ་སར་རྒྱག་རྒྱུའི་དར་ལྕོག་སོགས་གྲ་སྒྲིག་བྱེད། བྱིས་པ་ཚོས་ཅོག་ཙེའི་ཐོག་ཏུ་སྡེར་ཁ་སྒྲིག་པ་ཡིན། གནམ་གང་གི་དགོང་མོའི་ཆུ་ཚོད་ 12 ཡོལ་བ་ན། བཟའ་ཚང་གང་བོ་མལ་ལས་ལངས་ཏེ། ཀ་ར་སིལ་ཏོག་དང་། ཤ་མར་ཚོད་མ་སོགས་ཀྱི་སྡེར་ཁ་ལེགས་པར་བསྒྲིགས། ཕོ་གཞོན་ཚོས་བསང་ཤིང་དང་བསང་རྩི། བསང་ཆང་། བསང་རྫས་རིལ་བུ། རླུང་རྟ། རྒྱལ་མཚན་རྩེ་མོའི་དར་ལྕོག་སོགས་བཟུང་ནས་རི་མཐོ་སར་བསང་ཕུད་པ་དང་དར་ལྕོག་རྒྱག་ཏུ་འགྲོ་ལ། དེ་ལས་ཕྱིར་འོངས་རྗེས་ཡུལ་གྱི་ཁང་སྟེང་ནས་བསང་ཕུད་ཅིང་། དེ་ནས་མ་ཎི་ཁང་དུ་བསང་ཕུད་པར་འགྲོ། བསང་ཕུད་ཅིང་ནང་ལས་བསྒྲུབས་ཚར་རྗེས། བཟའ་མི་གང་བོས་ཤ་མར་ཇ་ཆང་དང་གྲོ་མ་འབྲས་སིལ། གོ་རེ་ཚོད་མ་སོགས་ཟས་མཆོག་17རོལ་བ་དང་། གླུ་གར་རྩེད་མོ་བྱས་ཏེ་གནམ་ལོ་གསར་བ་བསུ། ཚེ་རིང་བ་བཀྲ་ཤིས། བཀའ་གསུང་ས་གི་བསམ་པའི་དོན་འགྲུབ་རེད། ད་ཨེ་ཁོ་ཉི་མ་རྒྱ་ཁ། དེ་ནས་ཆུང་བ་རྣམས་ཀྱིས་ཆེ་བ་རྣམས་ལ་ཚེ་ཐག་རིང་བའི་སྨོན་ལམ་འདེབས་ཞོར་ཕྱག་འཚལ་ཏེ་གོང་དུ་བཀུར་བ་དང་། ཆེ་བ་ཚོའི་ཁ་ནས་ད་ཚེ་རིང་ལོ་100ཐུབ། ཁ་ལས་དགེ། རླུང་རྟ་དར་ཞེས་པ་སོགས་ཀྱི་ཁ་གཡང་འབོད་ཅིང་ལོ་གསར་གྱི་ལེགས་སྐྱེས་སྟེར་བ་ཡིན། དེ་ལ་ལོ་སྟེར་བ་ཡང་ཟེར། ང་ཚོ་བོད་རིགས་ནི་རྟགས་དང་རྟེན་འབྲེལ་གྱི་བདག་པོ་ཡིན་པས། ལོ་གསར་ཚེས་1གི་སྔ་མོར་རྟགས་དང་རྟེན་འབྲེལ་ཤིན་ཏུ་བསྒྲིགས་ཏེ། ཚིག་རྩུབ་པོ་དང་བཀྲ་མི་ཤིས་པའི་ཚིག་ཁ་ནས་མི་བརྗོད་ལ། དཀར་ཡོལ་སོགས་སེམས་ཆུང་གིས་ཡར་འཇོག་མར་ལེན་བྱེད་པ་ལས་གཅོག་པ་སོགས་ཀྱི་ལས་ལ་ཤིན་ཏུ་འཛེམ། དེ་ལྟར་རང་ཁྱིམ་ནང་ཁུལ་ནས་ལོ་གསར་བྱས་ཚར་རྗེས། གཉེན་ཉེ་ནང་ཕན་ཚུན་དང་སྡེ་བ་རུ་སྐོར་དག་ལ་ལོ་གསར་ལ་འགྲོ་ཞིང་། སུ་ཚང་ན་ལོ་ལོན་རྒན་པ་ཡོད་ན་དེར་ཕྱག་འཚལ་དུ་འགྲོ་བ་ཡིན། གཞན་ཡང་ཡུལ་གྲུ་འདི་རུ་སྡེ་བ་གཅིག་གི་ནང་ཁུལ་དུ་ནམ་མ་ལངས་གོང་ནས་བྱིས་པ་རྣམས་ཀྱིས་སྔ་མོ་ནས་གྲ་སྒྲིག་བྱས་ཡོད་པའི་ཙུའུ་ཁུ་སྤུས་ལེགས་དེ་ཁུར་ནས་སྐོར་དང་སྐོར་བྱས་ལོ་གསར་བཟང་ཞེས་འབོད་བཞིན། ཁྱིམ་ཚང་རེ་རེར་སྒོ་ཉུལ་བྱས་ཏེ་ལོ་སློང་བར་འགྲོ་ལ། སོ་སོའི་ཁྱིམ་ནས་ཙུ་རུ་དང་ཀ་ར་སིལ་ཏོག་སྟེར་ལ། ལོ་གསར་གྱི་ལེགས་སྐྱེས་སྟེར་བ་ཡིན། དེ་ཡང་དུས་ཀྱི་འགྱུར་ལྡོག་དང་བསྟུན་ནས། ད་ལྟ་ཤོག་སྦག་དང་སྒོར་མོ་སྟེར་བའི་ཕྱོགས་ལ་ཡང་འགྱུར་བཞིན་གདའ། སྤྱིར་བཏང་དུ་ཡུལ་འདིའི་དཔེ་ཞིག་ལ། མག་པ་ཨ་ཞང་ཚང་ལ་ཕྱག་འཚལ་དུ་འགྲོ་བ་ཞེས། ཁ་ཐག་ཅི་འདྲ་རིང་ཡང་། ཚེས་1སྔ་མོར་མག་པ་བཟའ་ཟླ་བུ་ཕྲུག་དང་བཅས་པ་ཨ་ཞང་ཚང་ལ་ཕྱག་འཚལ་དུ་ཐོན་དགོས་ཤིང་། ཨ་ཞང་ལ་ཆང་དང་དུ་བ། ཨ་ནེ་ལ་རྡོ་ཀ་ར་དང་སིལ་ཏོག་སོགས་ལོ་གསར་གྱི་སྐལ་སྟེར་ཞིང་ཕྱག་འཚལ་བ་ལ། ཨ་ཞང་གིས་མག་པ་བཟའ་ཚང་གང་བོར་ཁ་ལས་དགེ་ཞིང་རླུང་རྟ་དར་བ། བསོད་ནམས་འཁོར་ཞིང་བྱ་བ་ལམ་འགྲོ་ཡོང་བའི་ཁ་གཡང་འབོད་པ་ཡིན། འདིར་ངེས་པར་དུ་ནམ་མ་སྲོས་གོང་ཨ་ཞང་ཚང་ལ་ཐོན་དགོས་ཤིང་། ཐོན་པ་ཇི་ལྟར་སྔ་ན་ཨ་ཞང་ལ་དེ་ལྟར་འདང་རྩིས་ཡོད་པར་བྱེད། ཚེས་1གི་སྔ་མོའི་ནམ་གསལ་ལ་མ་གསལ་བའི་དུས་སུ། གནམ་གང་གི་དགོང་མོ་ལོ་སྐྱེལ་བ་ལྟར། སྒོ་ཕྱི་ནས་གནམ་གང་སྒོ་མོའི་ལོ་སྐྱེལ་སྐབས་སྒོ་ཕྱི་ལ་འཕྱར་བའི་ས་མར་དང་ནས་ཕྱེ་ལས་ལས་པའི་མེ་སྒྲོན་དེ་ནང་ལ་ཁྱེར་འོང་ཞིང་། ལོ་དེའི་མགོ་ཚེས་པ་ཡག་ཅིང་། མི་ལ་ན་ཚ་དང་ཕྱུགས་ལ་གོད་ཁ་མེད་པ། འབྲུ་ལ་ལོ་ལེགས་འབྱུང་བའི་བཀྲ་ཤིས་སྨོན་འདུན་དང་ཆབས་ཅིག་བསུ་བ་བྱེད་ལ། དེར་ལོ་བསུ་བ་ཟེར། གནམ་གང་གི་དགོང་མོ་གཉིད་འཕྱི་བ་དང་། ཚེས་1སྔ་མོ་ལངས་སྔ་བས། སྤྱིར་བཏང་དུ་ཚེས་1ཉིན་གྱི་ཉིན་དཀར་ཅུང་གཉིད་པ་དང་། ཁྱིམ་མིའི་ནང་གི་གསར་བུ་དག་ཐག་རིང་གི་སྡེ་བའི་ཉེ་མི་དག་ལ་ལོ་གསར་ལ་འགྲོ་བ་ཡིན། བསམ་ཤེས་རྣམས་ཀྱིས་སྡེ་བའི་ནང་གི་ལོ་ལོན་རྒན་རྒོན་དག་ལ་ལོ་སར་ཁྱེར་བ་ཡིན། ཚེས་2ཉིན་ནས་རུ་སྐོར་དང་རུ་སྐོར། ཁ་ཡ་སྣ་རྫ། བཟང་ས་རྒྱན་ས་བྱས་ཏེ། ཁྱིམ་ཚང་རེས་མོས་ཀྱིས་ལོ་སར་ཐོང་རེས་བྱེད་ཅིང་། སྡེ་བའི་ལོ་ལོན་རྒན་པ་རྣམས་བོས་ཏེ་ལོ་སར་གཏོང་བ་ཡིན། སྐབས་དེར་གླུ་ལེན་གར་རྩེད་དང་ཤ་མར་ཇ་ཆང་གི་དཔལ་ལ་རོལ་བ་ཡིན། གཞན་རང་སྡེའི་ནང་ཁུལ་ནས་ལྒང་ལི་འགྲན་བསྡུར་དང་ཐག་འཐེན་འགྲན་བསྡུར་སོགས་ཀྱི་ལུས་རྩལ་བྱ་འགུལ་སྤེལ་བ་དང་། སྔ་མོ་ནས་གྲ་སྒྲིག་བྱས་ཡོད་པའི་རིག་རྩལ་འཁྲབ་སྟོན་བྱས་ཏེ་གནམ་ལོ་གསར་བ་བསུ། ཡུལ་གྲུ་འདིའི་སྡེ་བ་གང་དུ་ཡང་མ་ཎི་ཁང་ཡོད་པས། ཚེས་3ཉིན་ཨ་ཁུ་མ་ཎི་ཙུ་རུ་གཏོར་བ་ཞེས་མ་ཎི་དཀོན་གཉེར་གྱིས། བྱིས་པ་རྣམས་ལ་ཀ་ར་ཙུ་རུ་སོགས་གཏོར་བར་བྱེད་ལ། བྱིས་པ་རྣམས་ཀྱིས་འཕྲོག་རེས་ངང་འཐུ་བ་ཡིན། དེ་ལྟར་སྡེ་བ་ནང་ཁུལ་ནས་རིག་རྩལ་འཁྲབ་སྟོན་དང་ལུས་རྩལ་གྱི་འགྲན་བསྡུར་རྒྱ་ཆེ་བར་བྱས་ཚར་རྗེས། ཐག་ཉེའི་སྡེ་བ་དག་ལ་ཕན་ཚུན་འཁྲབ་སྟོན་དང་འགྲན་བསྡུར་གྱི་འགྲོ་འོང་བྱེད་པའི་སྲོལ་ཡང་ཡོད། གཞན་ཡང་སྔོན་སྲོལ་ལྟར་ན། རྩེད་མོ་རྩེ་རྒྱུ་གཞན་ཞིག་ཡོད་པ་ནི། རྒན་གཞོན་མེད་པར་སྟེར་ཀ་རྐུན་པ་ཞེས་པའི་རྩེད་སྲོལ་ཞིག་ཡོད་པ་དང་། དེ་ནི་མི་གྲངས་ལ་ཚོད་འཛིན་མེད་པར་ངེས་གཏན་གྱི་ས་ཞིག་ཏུ་ རང་ཉིད་ཀྱི་སྐེ་ལ་གཏེར་ཁ་འབེན་ལ་བརྫངས་རྗེས། རེས་མོས་ཀྱིས་བརྒྱབ་སྟེ། འབེན་གྱི་གཏེར་ཁ་མང་བོ་སུས་ལེན་ཐུབ་མིན་ལ་ལྟ་བའི་རྩེད་མོའི་རྣམ་གྲངས་ཤིག་ཡིན་མོད། ད་ལྟ་དེ་བྱིས་པ་རྣམས་ཀྱིས་མ་གཏོགས་དར་མ་དག་གིས་མི་རྩེ་བ་ཞིག་ཏུ་གྱུར་འདུག། ཚེས་7ནི་ཉིན་ནག་ཡིན་པས་སྒོ་ཕྱིར་མི་འགྲོ་ལ། སྡེ་བའི་ནང་ཁུལ་ནས་ལོ་དེའི་རིམ་གྲོ་ཐོག་མ་སྟེ། ཨ་ཡེ་འབར་མ་ཞེས་གཏོར་མ་ཆེན་པོ་ཞིག་འཕེན་སྲོལ་ཡོད། ཨ་ཡེ་འབར་མའི་གཏོར་མ་ལ་རིགས་གཉིས་ཡོད་ཅིང་། དེ་ཡང་ཕོ་མོ་གཉིས་སུ་དབྱེ་ལ། ཕོ་ནི་གཏོར་མ་གཙོ་བོ་ཡིན་པ་དང་། མོ་ཀླུ་མོ་ཡིན། འདི་ནི་གཙོ་བོ་ཀླུ་རིགས་ལ་མཆོད་པའི་ཆོས་ལུགས་ཀྱི་བྱ་འགུལ་ཞིག་ཡིན། གོ་རིམ་ནི། ཐོག་མར་གྲྭ་བ་ཚོས་གཏོར་བཟློག་སོགས་ཀྱི་འདོན་ཆོག་གསུང་བ་དང་། ཀླུ་བདག་རྫོང་བར་ཕུལ་ཡོད་པའི་མཆོད་རྫས་གཏོར་མ་བཞུགས་སུ་གསོལ་བའི་ཁང་བཟང་རུ་འབུལ་བ་དང་། སྐྱ་མི་ཚོས་ལོ་འདིར་རང་ཉིད་ལ་གེགས་བར་ཆད་ཅི་རིགས་མི་འབྱུང་བའི་སླད་དུ། རང་ཉིད་ཀྱི་ལོ་གྲངས་བྲིས་ཡོད་པའི་ཤིང་གི་བྱང་བུ། ཕོ་རྣམས་ཀྱིས་སྟག་པ་དང་མོ་རྣམས་ཀྱིས་ལྕང་མའི་སྟེང་བྲིས་ཏེ། གཏོར་མའི་མཐའ་འཁོར་དུ་བསྲེགས་པ་དང་། རང་ཁྱིམ་ནས་ཀ་ར་སིལ་ཏོག་སོགས་དང་། སྒོར་མོ་སོགས་ཀྱི་རྫོང་སྐལ་གྱ་ནོམ་པའི་རྫོང་བ་བྱེད་པ་ཡིན། གཏོར་འོག་ནས་བསྡད་རྗེས་རྩམ་པའི་ཆང་བུ། རང་ཉིད་ཀྱི་ལུས་ཕུང་ཡོངས་སུ་བྱུགས་རྗེས་གཏོར་མ་དང་མཉམ་དུ་འཕོ་བར་བྱེད། གྲྭ་བ་ཚོས་འདོན་ཆོག་གསུང་ཚར་ལ་ཉེ་དུས། ཁྲུས་ཆུ་སྒོ་ཡི་ཕྱིར་ཁྱེར་ཏེ་མགོ་དང་ལུས་ལ་བྱུགས་ནས། ལོ་དེའི་ལུས་སྟེང་གི་ན་ཚ་སོགས་འཕོ་བར་བྱེད་པ་ཡིན། ཉིན་ལྟར་སྔོན་སྲོལ་ལྟར་ན། གཏོར་བཟློག་འབུད་རྒྱག་གིས་གསར་བུ་རྣམས་ཀྱིས་འབུད་རྒྱག་པ་དང་། མ་ཧྲི་ཚོས་ས་སྤར་གྱིས་བརྒྱབ་སྟེ་འབར་མ་རྡུང་བར་བྱེད་མོད། ད་ལྟ་མང་ཆེ་བ་ཤོག་བུ་རྒྱག་པ་ཡིན། སྡེ་བ་ལ་ལར། ཚེས་8ནས་ཚེས་10བར་གྱི་ཉིན་གསུམ་ལ། མ་ཎི་བསྡུ་རུ་དང་མ་ཎི་ཐུག་པ་ཞེས་གྲོ་ཙག་བསྡུ་རུ་དང་འབྲས་བསྡུར། ཐུག་པ་སོགས་ཁྱིམ་ཚང་རེ་རེ་ནས་བསྐོས་ཏེ། སྡེ་མི་ཡོངས་ཀྱིས་མ་ཎི་ཁང་དུ་མཉམ་དུ་འཐུང་བའི་སྲོལ་ཡང་ཡོད། དེ་མིན་བར་སྐབས་འདིར་སྡེ་བ་སོ་སོ་ན་རང་རང་གི་ཁྱད་ཆོས་དང་ལྡན་པའི་རིག་རྩལ་གྱི་བྱ་འགུལ་རབ་དང་རིམ་པ་སྤེལ་རྒྱུ་ཡོད་དེ། སྡེ་བ་ཁ་ཤས་ནས་སེང་གེ་རྩེ་བ་དང་། ཁ་ཤས་ནས་ལྷ་རྩེད་རྩེ་བ། ཡང་འགའ་རེ་ནས་གེ་སར་གྱི་སྒྲུང་དང་རྣམ་ཐར་སོགས་འཁྲབ་སྟོན་བྱེད་པ། ཡང་ན་ཁ་ཤས་ནས་རྟ་རྒྱུག་འགྲན་བསྡུར་སོགས་བྱེད་པའི་སྲོལ་ཡང་ཡོད་དོ། གཞན་ཡང་ད་ལྟའི་དུས་སུ་རྡོ་སྦིས་དང་བིས་མདོ། ཀ་རིང་གང་དུ་ཡང་ས་ཆ་སོ་སོ་ནས་གཞི་རྒྱ་ཆེན་པོའི་སྒོ་ནས་སྡེ་བ་ཕན་ཚུན་བར་ལྒང་ལི་འགྲན་བསྡུར་བྱེད་བཞིན་ཡོད་པས། ཞུན་ཧྭ་བོད་ཁུལ་ལ་མཚོན་ན། ལྒང་ལི་འདི་ས་ཆ་གཞན་ན་མདའ་འཕེན་འགྲན་བསྡུར་དར་སྲོལ་ཆེ་བ་ནང་བཞིན། ལྒང་ལི་འགྲན་བསྡུར་ནི་སྐྱེས་ཕོ་མོ་རྒན་གཞོན་མེད་པར་ཀུན་གྱི་དགའ་བསུ་ཆེས་ཆེར་ཐོབ་པའི་ལུས་རྩལ་བྱ་འགུལ་གྱི་རྣམ་གྲངས་ཤིག་ཡིན། ལྒང་ལི་འགྲན་བསྡུར་འདི་ཕལ་ཆེར་ཚེས་8 དང་9 ནས་འགོ་བརྩམས་ཏེ། ཚེས་12 དང་13 ལ་གྲོལ་བ་དང་། དེ་ལས་གཟེངས་སུ་ཐོན་པ་དག་ལ་བྱ་དགའ་སྟེར་བ་ཡིན། དེ་ནས་ཚེས་13 དང་14 ནས་ས་ཁུལ་སོ་སོའི་དགོན་པ་སོ་སོ་ན་འཆམ་རྩེ་བ་དང་། གོས་སྐུ་བཤམས་པ། བྱམས་པ་གླིང་སྐོར་སོགས་ཆོས་ལུགས་ཀྱི་བྱ་འགུལ་མང་བས། སེར་སྐྱ་མང་ཚོགས་རྣམས་དགོན་པར་འདུས་ཏེ་དུས་མཆོད་རོལ་བར་བྱེད་པ་ཡིན། ཚེས་15འི་ཉིན་གྱི་ལོ་སར་སྐྱེལ་སྟངས་ཀྱང་རྣམ་པ་མི་འདྲ་བ་ཁ་ཤས་ཡོད་དེ། ཕལ་ཆེ་བས་ནམ་མ་ལངས་གོང་ཡུལ་བསང་དང་རི་བསང་ཕུལ་ཏེ་ལོ་སར་བསྐྱལ་བ་རེད། ཡང་གསར་བུ་ལ་ལས་རི་མཐོན་པོའི་རྩེ་ནས་རྒྱལ་མཚན་རྩེ་མོ་འཛུགས་པ་དང་རླུང་རྟ་བསྐུར་ཏེ་ལོ་གཅིག་གི་བྱ་བ་ལེགས་འགྲུབ་ཡོང་བར་སྨོན་ལམ་རྒྱག་པ་དང་ཆབས་ཅིག་ལོ་སར་བསྐྱལ་བ་ཡིན། ཡང་སྡེ་བ་ཁ་ཤས་ཀྱིས་སྔ་ཉིན་ནས་གྲ་སྒྲིག་བྱས་ཡོད་པའི་ལབ་ཙེ་བསྟོད་པ་ཡིན། ལབ་ཙེ་བསྟོད་པར་སྤྱིར་བཏང་དུ་ཤིང་སྟག་པའི་ཡལ་གའི་སྟེང་དུ་དར་ཚོན་སྣ་ལྔ་དང་ཁ་དོག་རྣམ་པར་བཀྲ་བའི་བར་ཆད་འདོགས་པ་དང་། གཞན་ཡང་དེའི་སྟེང་དུ་གོ་རེ་སྣ་བཅུ་དང་སིལ་ཏོག་གི་ཕྲེང་བ་བསྐོན་ཏེ་ལབ་ཙེ་བསྟོད་པ་ཡིན། ལབ་ཙེ་བསྟོད་པ་འདི་ལ་སྡེ་བ་ཐུན་མོང་གི་བསྟོད་པ་དང་ཚོ་བ་ཐུན་མོང་གི་བསྟོད་པ་སོགས་རིགས་མི་འདྲ་བ་སྣ་མང་ཡོད་ལ། ལབ་ཙེ་བསྟོད་པ་འདིས་གཙོ་བོ་སྡེ་བའམ་ཚོ་བ་ཐུན་མོང་གི་མཐུན་སྒྲིལ་ཇེ་དམ་དང་། རང་ཕྱོགས་ཀྱི་ཆོས་སྐྱོང་སྲུང་མ་བཀུག་སྟེ། སྡེ་བའམ་ཚོ་བའི་གདོན་བགེགས་བར་ཆད་སེལ་ཞིང་། བྱ་བ་ལེགས་ལམ་འགྲོ་བར་ཁ་གཡང་བཀྲ་ཤིས་འབོད་པ་ཡིན། དེ་ལྟར་ལོ་སར་གྱི་ཉིན་15 བོ་འདས་པ་ན་ལོ་སར་ཡོངས་སུ་མཇུག་བསྒྲིལ་བ་རེད། མདོ་སྨད་ཡུལ་གྱི་ས་ཆ་མང་ཆེ་ཤོས་ཀྱི་ལོ་སར་ནི། ལུགས་རྙིང་གི་ཟླ་དང་པོའི་ཚེས་1ཉིན་གཏོང་བ་ཡིན་ལ། ཞུན་ཧྭ་ས་ཁུལ་གྱི་ལོ་སར་གཏོང་བའི་དུས་ཚོད་ཀྱང་དེ་བཞིན་ཡིན། འདིར་ཡོངས་ཁྱབ་ཏུ་རྒྱ་ལོ་ཚེས་1གམ་རྒྱ་ལོ་ཚེས་མགོ་ཡང་ཟེར་བ་ཡིན། སྤྱིར་བཏང་དུ་ཞུན་ཧྭ་བོད་ཁུལ་ནས་ལུགས་རྙིང་གི་ཟླ་བ་12པ་ནས་ལོ་སར་ལ་གྲ་སྒྲིག་བྱེད་པ་ཡིན། དེ་དུས་ཞིང་ཁར་ལུད་སྐྱེལ་བ་དང་བུད་ཤིང་འཐུ་བ་སོགས་ཀྱི་ལས་ཀ་ཡོངས་རྫོགས་བསྒྲུབས་ཚར་ཡོད་པས། ལོ་སར་སྐོར་གྱི་གྲ་སྒྲིག་བྱེད་པ་ཡིན་ཏེ། ཐོག་མར་ཧོར་ཟླ་12པའི་ཚེས་8ཀྱི་དུས་ཆེན་འདི་རོལ་བ་ཡིན། འདི་ནི་རང་རེའི་ལུགས་སྲོལ་ཞིག་ཏུ་མ་ངེས་ཀྱང་། ས་ཁུལ་འདི་ནས་གནའ་ནས་རོལ་བར་བྱེད། དེ་ལ་དགོང་མོ་དེར་རྒྱ་ཡི་སྲོལ་ལྟར་ཧྲེན་ཚགས་ཀྱི་ཐུག་པ་ཞིག་བསྐོལ་ནས་འཐུང་བ་ཡིན། དེ་ནས་ཟླ་འདི་ནི་ལོ་གཅིག་གི་ཟླ་ཆེས་མཐའ་མ་ཡིན་པས། འདིའི་ནང་སྐུ་རིམ་ཡོངས་རྫོགས་འགྲུབ་དགོས་ཏེ། དཔེར་ན། ཚེས་5ནས་བཟུང་བོད་ལོ་རྐང་བ་ཞེས་འགོ་འཛིན་པ་སྟེ། སྔར་སྲོལ་ལྟར་ན། ཁྱིམ་ཚང་རེ་ནས་དགེ་འདུན་པ་བཞི་ཙམ་གྱིས་ཉིན་གསུམ་ལ་འདོན་པ་ཡིན་ཞིང་། དེའི་འདོན་མཁན་ལ་རྐང་འདོན་ཨ་ཁུ་ཟེར། རྐང་བ་བཏོན་ཚར་རྗེས་དགོན་སྡེ་སོ་སོ་ནས་བོད་ལོ་སྐུ་རིམ་སྒྲུབ་པ་ཡིན་ཏེ། དེ་ནི་ཚེས་25ནས་29བར་ཡིན། གཞན་ཡང་གྲོང་པའི་གྲ་སྒྲིག་གི་སྐོར་ལ། ལོ་སར་སྒྲིག་པ་ཞེས་ལོ་སར་རོལ་བར་མཁོ་བའི་དངོས་ཟོང་ཉོ་ཞིང་གྲ་སྒྲིག་བྱེད། རྐང་བ་བཏོན་ཚར་རྗེས་ཀྱི་ཚེས་19ཉིན་ནི། དུད་ཕྱགས་ཞེས་ཁང་བ་ཡོད་ཚད་ལ་གད་བདར་དང་གཙང་སྦྲ་བྱེད་པའི་ཉིན་མོ་ཡིན། དེའི་དགོང་མོར་དུད་ཉོག་ཅེས་པའི་ཉོག་ཅིག་གཡོ་བ་ཡིན། ཚེས་25ཉིན་བ་ཚྭའི་ཐབ་ཀ་བྱུགས་ལ། ཚེས་26དང་27ལ་གོ་མར་བཙོ་བ་དང་ཚོད་མ་བཅའ་བ། བྱིས་པ་རྣམས་ཕྱེ་བདའ་དུ་སོང་ནས་ལོ་གསར་གྱི་ཐུག་པ་གྲ་སྒྲིག་བྱེད་པ་ཡིན། སྐྱེས་པ་རྣམས་ཀྱིས་ཁང་བའི་དྲ་མ་རྣམས་ཤོག་བུ་དཀར་སེར་དམར་སྔོ་སོགས་ཀྱི་པ་ཏྲ་དང་བཀྲ་ཤིས་རྟགས་བརྒྱད། མཆོད་རྟེན་དང་ལོ་སྐོར་12། དུང་དཀར་གཡས་འཁྱིལ། ནོར་བུ་མེ་འབར། སྟག་སེང་ཁྱུང་འབྲུག་དང་རི་དྭགས་གཅན་གཟན་སྣ་ཚོགས། སིལ་ཏོག་སྣ་མང་གི་གཟུགས་ཀྱི་རི་མོར་བྲིས་ཏེ་བརྒྱན་ཞིང་ལེགས་པར་སྦྱོར་བ་ཡིན། ཚེས་28 དང་29ཉིན། སྐྱེས་པ་རྣམས་ཀྱིས་ཆག་རལ་དུ་གྱུར་པའི་ཤ་རྣམས་ཕྱིར་ཕྱུང་སྟེ། ཉི་མར་སྐེམ་ཞིང་སིལ་བུར་གཏུབས་ཏེ་བཙོ་སྦྱང་བྱེད་པ་དང་། ཐ་ན་བུད་ཤིང་ལ་སོགས་ཀྱང་གཏུབས་ཏེ་གྲ་སྒྲིག་བྱེད་ལ། རྒན་པ་རྣམས་ཀྱིས་ལོ་གསར་སྐབས་སུ་བཀོལ་རྒྱུའི་བསང་རྩི་དང་། བསང་ཤིང་། བསང་རྫས་རིལ་བུ་རྣམས་ཕུན་སུམ་ཚོགས་པར་གྲ་སྒྲིག་བྱེད་པ་ཡིན། གཞན་ཡང་ཚེས་29ཉིན། གདན་སྤྲུགས་ཞེས་ཁྱིམ་ནང་གི་མེ་དམ་རྣམས་ཕྱིར་ཕྱུང་སྟེ། བཀྲམ་པའི་དར་ཐོག་ནས་གཙང་མར་སྤྲུགས་པ་ཡིན། ཚེས་30འམ་གནམ་གང་ཉིན། བྱིས་པ་རྣམས་ཀྱིས་སྔོན་ལ་ས་དམར་ལེབ་བོ་ཕྱེད་ཙམ་ཁུར་ཡོང་སྟེ། ཀོར་ཀོར་དབྱིབས་ཀྱི་ལེབ་མོ་གཉིས་བརྫིས་རྗེས། དེ་ཐོག་ཏུ་སུ་རུ་གཙོ་བྱས་པའི་ཐང་ལོ་དང་ཤུག་པ། བདུག་སྤོས་སོགས་བཙུགས་ཤིང་། དེར་མར་ཁུ་ཟ་སྣུམ་སོགས་བླུགས་ནས་འབར་སླ་བར་བྱས་ཏེ་འཇོག་ལ། དེ་ལ་ལོ་ཟེར། འདིར་ཁྱིམ་ཚང་ཁ་ཤས་ཀྱིས་ས་དམར་གྱི་ཚབ་ཏུ་ནས་ཕྱེ་དང་ཕྱེ་ཡིས་བརྩི་ཞིང་། སུ་རུའི་ཚབ་ཏུ་རྩི་ཏོ་འཛུགས་པ་ཡང་ཡོད། དེ་ནས་ཉེ་འཁོར་གྱི་སྡོང་ར་སོགས་ལས་ཚེར་སྐྱ་དབྱིབས་ལེགས་པ་རེ་བཀྱག་ཡོང་སྟེ། ཐོག་ཏུ་ཙོ་རུ་དང་། དཀར་སེར་དམར་སྔོ་ཡི་ཀ་ར། སིལ་ཏོག་སྣ་ཚོགས་དང་སྲང་བལ། ཤོག་སྒོར་སེར་བ་སོགས་བཏགས་ནས། ཁྱིམ་གྱི་དཀྱིལ་ཀ་དང་། ཡང་ན་གྲལ་མགོའི་ཀ་ཞིག་གི་སྟེང་དུ་འགེལ་བ་དང་། དེར་ཙོ་སྡོང་ཟེར། ཨོ་ཙི་ཙང་ཅི་མ་ར། ཨོ་ད་ཁྱེར་ཤོག་ཁྱེར་ཤོག་ཁྱེར་ཤོག། གནམ་གང་ཉིན། ཁྱིམ་གྱི་སྒོ་ལྷས་རྣམས་གཙང་མར་ཕྱགས་ཤིང་། སྣོད་ཅ་ལག་རྣམས་ལ་བྱི་དོར་ལེགས་པོར་བྱེད། གནམ་གང་གི་ཕྱི་དྲོ་ནས་བཟུང་སྟེ། སྔ་ཉིན་ཉི་མར་སྐེམ་པའི་ཤ་དང་རུས་པ་རྣམས་ཐབ་ལ་འཕངས་ཤིང་བསྡུ་བར་བྱེད་པ་དང་། ཕྱི་ན་ཡོད་པའི་སྒོ་ཟོག་ཡོད་ཚད་ཁྱིམ་ནང་གི་ལྷས་གཞིར་འཇུག་པ་ཡིན། གཞན་ཡང་ཟླ་འདིའི་ནང་སྡེ་བ་སོ་སོའི་ན་གཞོན་རྣམས་ཀྱིས་ལོ་སར་སྐབས་སུ་འཁྲབ་སྟོན་བྱེད་རྒྱུའི་རྣམ་ཐར་དང་རིག་རྩལ་སོགས་ཀྱི་སྦྱོང་བརྡར་གྱི་ལས་ལ་བྲེལ་བཞིན་ཡོད། གཞན་ཡང་ཚེས་29དང་གནམ་གང་གི་ཉིན་འདི་ལ། ཁྱིམ་བདག་གིས་བྱིས་པ་ཚོ་མངགས་ཏེ། རང་གི་དགོན་པ་གྲྭ་ཚང་ནང་གི་ཨ་མཆོད་དང་གྲྭ་བ་རྣམས་ལ་ལོ་སར་བསྐྱལ་བ་རེད། གཞན་ཡང་སྡེ་བའི་ནང་གི་ཁྱིམ་ཚང་སུ་ཚང་ལ་མཛོ་མོ་བཞོ་རྒྱུ་མེད་ན། དེ་ཚང་ལ་འོ་མ་ཁྱེར་བ་ཡིན། ཁྱིམ་ཚང་དེ་ཚོས་ཀྱང་འོ་མ་ཁྱེར་ཡོང་བའི་བྱིས་པ་དེ་ཚོའི་སྣོད་ཀྱི་ནང་དུ། ཀ་ར་སིལ་ཏོག་སོགས་བཞག་སྟེ་སྣོད་སྟོང་བ་ཕྱིར་ཁྱེར་དུ་མི་འཇུག། འདི་ནི་རྟགས་དང་རྟེན་འབྲེལ་ལ་བརྟག་རྒྱུར་དགའ་བའི་བོད་མི་ཚོའི་རང་གཤིས་ཤིག་ཏུ་ཆགས་འདུག། གྲ་སྒྲིག་དེ་དག་ཡོངས་སུ་འགྲུབ་རྗེས། གནམ་གང་གི་དགོང་མོ་ནས་བཟུང་སྟེ་ལོ་སར་གཏོང་བའི་འགོ་ཚུགས་པ་ཡིན། དགོང་མོའི་ས་རུབ་མ་རུབ་ཀྱི་མཚམས་སུ། ཐབ་ཀྱི་ཤ་དང་རུས་པ་རྣམས་བླངས་ནས་ཟ་བར་བྱེད་ཅིང་། གནམ་གང་གི་དགོང་མོ་ནི། ལོ་གཅིག་གི་ཆེས་མཇུག་མཐའི་དགོང་མོ་ཡིན་པས། སྒོ་ཟོག་ཡོད་ཚད་ནང་དུ་བཅུག་རྗེས་ལོ་སར་གྱི་སྐལ་ཞེས་གོར་དམར་སོགས་ཚིམ་པར་སྟེར་བ་ཡིན། ཁྱིམ་མི་ཡོངས་ཀྱིས་ཤ་ཟོས་ཤིང་ཐུག་པ་འཐུང་ཚར་རྗེས། ཡུལ་འདིའི་ས་ཆ་ཁ་ཤས་སུ། ལོ་བསྐྱལ་བ་ཞེས་པའི་སྲོལ་ཞིག་ཡོད་དེ། དེ་ནི་གོང་དུ་བཤད་པའི་ས་མར་གྱིས་གོར་གོར་དབྱིབས་ཀྱི་ལ་མོ་ཞིག་ལས་པའི་ལོ་ཞེས་པ་དེར། ཁྱིམ་གྱི་ལོ་ན་རྒན་པ་ཞིག་གིས་མེ་བསྒོས་པ་དང་། ལོ་དེའི་ལོ་མཇུག་སྐྱིད་པའི་བཀྲ་ཤིས་ཁ་གཡང་དང་མཉམ་དུ། གྲལ་ལ་གཡས་སྐོར་བརྒྱབ་སྟེ་སྒོར་བསྐྱལ་ལ། ཁྱིམ་མི་གང་བོས་གསོལ་བ་འདེབས་པ་དང་ཁ་ཏོན་འདོན་བཞིན། སྐྱེས་པ་དང་བྱིས་པ་རྣམས་ཀྱིས་ཤོག་སྦག་རྒྱག་པ་ཡིན། དེ་ལ་ལོ་སྐྱེལ་བ་ཟེར་ཏེ། ལོ་རྙིང་བའི་མཇུག་བསྡུ་བའི་མཚོན་རྟགས་ཡིན། དེ་རྗེས་སྣོད་ཅ་ལག་ཚང་མ་དག་གཙང་གང་ལེགས་བྱེད་པ་དང་། སྐྱེས་མ་རྣམས་ཀྱིས་ཕྱེ་བརྫིས་ཏེ། ཕྱི་ཉིན་སྔ་མོའི་གོ་རེ་ཆུ་ལྟོས་བྱ་བ་དང་། གྲོ་མ་འབྲས་སིལ་བཙོ་བ། མར་ཁུ་བཞུ་བ་སོགས་ཀྱི་གྲ་སྒྲིག་བྱེད་པ་ཡིན། ཁྱིམ་བདག་གིས་ལྷ་མདུན་མཆོད་མདུན་དུ་སིལ་ཏོག་དང་ཀ་ར་སོགས་མཆོད་བཤམས་རྒྱ་ཆེར་བྱེད་པ་དང་། སྔ་མོ་ནས་གྲ་སྒྲིག་བྱས་ཡོད་པའི་བྱིས་པའི་ལོ་སློང་བྱེད་ཀྱི་ཙོ་ཁུ་དང་། བཟའ་མི་ཚོར་ཉོས་ཡོད་པའི་གོས་དང་ལྷམ་རྣམས་ཕྱིར་བླངས་ཏེ། ཚེས་ 1 སྔ་མོའི་གོས་གསར་གྱོན་པ་ལ་གྲ་སྒྲིག་བྱེད་པ་ཡིན། གསར་བུ་རྣམས་ཀྱིས་ཕྱི་ཉིན་སྔ་མོ་རི་བསང་ཕུད་དུ་འགྲོ་བར་བསང་རྩི་དང་བསང་ཤིང་། རི་མཐོ་སར་རྒྱག་རྒྱུའི་དར་ལྕོག་སོགས་གྲ་སྒྲིག་བྱེད། བྱིས་པ་ཚོས་ཅོག་ཙེའི་ཐོག་ཏུ་སྡེར་ཁ་སྒྲིག་པ་ཡིན། གནམ་གང་གི་དགོང་མོའི་ཆུ་ཚོད་ 12 ཡོལ་བ་ན། བཟའ་ཚང་གང་བོ་མལ་ལས་ལངས་ཏེ། ཀ་ར་སིལ་ཏོག་དང་། ཤ་མར་ཚོད་མ་སོགས་ཀྱི་སྡེར་ཁ་ལེགས་པོར་བསྒྲིགས། ཕོ་གཞོན་ཚོས་བསང་ཤིང་དང་བསང་རྩི། བསང་ཆང་། བསང་རྫས་རིལ་བུ། རླུང་རྟ། རྒྱལ་མཚན་རྩེ་མོའི་དར་ལྕོག་སོགས་བཟུང་ནས་རི་མཐོ་སར་བསང་ཕུད་པ་དང་དར་ལྕོག་རྒྱག་ཏུ་འགྲོ་ལ། དེ་ལས་ཕྱིར་འོངས་རྗེས་ཡུལ་གྱི་ཁང་སྟེང་ནས་བསང་ཕུད་ཅིང་། དེ་ནས་མ་ཎི་ཁང་དུ་བསང་ཕུད་པར་འགྲོ། བསང་ཕུད་ཅིང་ནང་ལས་བསྒྲུབས་ཚར་རྗེས། བཟའ་མི་གང་བོས་ཤ་མར་ཇ་ཆང་དང་གྲོ་མ་འབྲས་སིལ། གོ་རེ་ཚོད་མ་སོགས་ཟས་མཆོག་ 17 རོལ་བ་དང་། གླུ་གར་རྩེད་མོ་བྱས་ཏེ་གནམ་ལོ་གསར་བ་བསུ། ཚེ་རིང་བ་བཀྲ་ཤིས། བཀའ་གསུང་ས་གི་བསམ་པའི་དོན་འགྲུབ་རེད། ད་ཨེ་ཁོ་ཉི་མ་འཇའ་ཁ། དེ་ནས་ཆུང་བ་རྣམས་ཀྱིས་ཆེ་བ་རྣམས་ལ་ཚེ་ཐག་རིང་བའི་སྨོན་ལམ་འདེབས་ཞོར་ཕྱག་འཚལ་ཏེ་གོང་དུ་བཀུར་བ་དང་། ཆེ་བ་ཚོའི་ཁ་ནས་ད་ཚེ་རིང་ལོ་བརྒྱ་ཐོབ། ཁ་ལས་དགེ། རླུང་རྟ་དར་ཞེས་པ་སོགས་ཀྱི་ཁ་གཡང་འབོད་ཅིང་ལོ་གསར་གྱི་ལེགས་སྐྱེས་སྟེར་བ་ཡིན། དེ་ལ་ལོ་སྟེར་བ་ཡང་ཟེར། ང་ཚོ་བོད་རིགས་ནི་རྟགས་དང་རྟེན་འབྲེལ་གྱི་བདག་པོ་ཡིན་པས། ལོ་སར་ཚེས་1གི་སྔ་མོར་རྟགས་དང་རྟེན་འབྲེལ་ཤིན་ཏུ་བསྒྲིགས་ཏེ། ཚིག་རྩུབ་པོ་དང་བཀྲ་མི་ཤིས་པའི་ཚིག་ཁ་ནས་མི་བརྗོད་ལ། དཀར་ཡོལ་སོགས་སེམས་ཆུང་གིས་ཡར་འཇོག་མར་ལེན་བྱེད་པ་ལས་གཅོག་པ་སོགས་ཀྱི་ལས་ལ་ཤིན་ཏུ་འཛེམ། དེ་ལྟར་རང་ཁྱིམ་ནང་ཁུལ་ནས་ལོ་སར་བྱས་ཚར་རྗེས། གཉེན་ཉེ་ནང་ཕན་ཚུན་དང་སྡེ་བ་རུ་སྐོར་དག་ལ་ལོ་སར་ལ་འགྲོ་ཞིང་། སུ་ཚང་ན་ལོ་ལོན་རྒན་པ་ཡོད་ན་དེར་ཕྱག་འཚལ་དུ་འགྲོ་བ་ཡིན། གཞན་ཡང་ཡུལ་གྲུ་འདི་རུ་སྡེ་བ་གཅིག་གི་ནང་ཁུལ་དུ་ནམ་མ་ལངས་གོང་ནས་བྱིས་པ་རྣམས་ཀྱིས་སྔ་མོ་ནས་གྲ་སྒྲིག་བྱས་ཡོད་པའི་ཙོ་ཁུ་སྤུས་ལེགས་དེ་ཁུར་ནས་སྐོར་དང་སྐོར་བྱས་ལོ་སར་བཟང་ཞེས་འབོད་བཞིན། ཁྱིམ་ཚང་རེ་རེར་སྒོ་ཉུལ་བྱས་ཏེ་ལོ་སློང་བར་འགྲོ་ལ། སོ་སོའི་ཁྱིམ་ནས་ཙོ་རུ་དང་ཀ་ར་སིལ་ཏོག་སྟེར་ལ། ལོ་སར་གྱི་ལེགས་སྐྱེས་སྟེར་བ་ཡིན། དེ་ཡང་དུས་ཀྱི་འགྱུར་ལྡོག་དང་བསྟུན་ནས། ད་ལྟ་ཤོག་སྦག་དང་སྒོར་མོ་སྟེར་བའི་ཕྱོགས་ལ་ཡང་འགྱུར་བཞིན་གདའ། སྤྱིར་བཏང་དུ་ཡུལ་འདིའི་དཔེ་ཞིག་ལ། མག་པ་ཨ་ཞང་ཚང་ལ་ཕྱག་འཚལ་དུ་འགྲོ་བ་ཞེས། ཁ་ཐག་ཅི་འདྲ་རིང་ཡང་། ཚེས་1སྔ་མོར་མག་པ་བཟའ་ཟླ་བུ་ཕྲུག་དང་བཅས་པ་ཨ་ཞང་ཚང་ལ་ཕྱག་འཚལ་དུ་ཐོན་དགོས་ཤིང་། ཨ་ཞང་ལ་ཆང་དང་དུ་བ། ཨ་ནེ་ལ་རྡོ་ཀ་ར་དང་སིལ་ཏོག་སོགས་ལོ་སར་གྱི་སྐལ་སྟེར་ཞིང་ཕྱག་འཚལ་བ་ལ། ཨ་ཞང་གིས་མག་པ་བཟའ་ཚང་གང་བོར་ཁ་ལས་དགེ་ཞིང་རླུང་རྟ་དར་བ། བསོད་ནམས་འཁོར་ཞིང་བྱ་བ་ལམ་འགྲོ་ཡོང་བའི་ཁ་གཡང་འབོད་པ་ཡིན། འདིར་ངེས་པར་དུ་ནམ་མ་སྲོས་གོང་ཨ་ཞང་ཚང་ལ་ཐོན་དགོས་ཤིང་། ཐོན་པ་ཇི་ལྟར་སྔ་ན་ཨ་ཞང་ལ་དེ་ལྟར་འདང་རྩིས་ཡོད་པར་བྱེད། ཚེས་1གི་སྔ་མོའི་ནམ་གསལ་ལ་མ་གསལ་བའི་དུས་སུ། གནམ་གང་གི་དགོང་མོ་ལོ་སྐྱེལ་བ་ལྟར། སྒོ་ཕྱི་ནས་གནམ་གང་སྒོ་མོའི་ལོ་སྐྱེལ་སྐབས་སྒོ་ཕྱི་ལ་འཕྱར་བའི་ས་མར་དང་ནས་ཕྱེ་ལས་ལས་པའི་མེ་སྒྲོན་དེ་ནང་ལ་ཁྱེར་འོང་ཞིང་། ལོ་དེའི་མགོ་ཚེས་པ་ཡག་ཅིང་། མི་ལ་ན་ཚ་དང་ཕྱུགས་ལ་གོད་ཁ་མེད་པ། འབྲུ་ལ་ལོ་ལེགས་འབྱུང་བའི་བཀྲ་ཤིས་སྨོན་འདུན་དང་ཆབས་ཅིག་བསུ་བ་བྱེད་ལ། དེར་ལོ་བསུ་བ་ཟེར། གནམ་གང་གི་དགོང་མོ་གཉིད་འཕྱི་བ་དང་། ཚེས་1སྔ་མོ་ལངས་སྔ་བས། སྤྱིར་བཏང་དུ་ཚེས་1ཉིན་གྱི་ཉིན་དཀར་ཅུང་གཉིད་པ་དང་། ཁྱིམ་མིའི་ནང་གི་གསར་བུ་དག་ཐག་རིང་གི་སྡེ་བའི་ཉེ་མི་དག་ལ་ལོ་སར་ལ་འགྲོ་བ་ཡིན། བསམ་ཤེས་རྣམས་ཀྱིས་སྡེ་བའི་ནང་གི་ལོ་ལོན་རྒན་རྒོན་དག་ལ་ལོ་སར་ཁྱེར་བ་ཡིན། ཚེས་2ཉིན་ནས་རུ་སྐོར་དང་རུ་སྐོར། ཁ་ཡ་སྣ་འཛོམས། བཟང་ས་རྒྱན་ས་བྱས་ཏེ། ཁྱིམ་ཚང་རེས་མོས་ཀྱིས་ལོ་སར་ཐོང་རེས་བྱེད་ཅིང་། སྡེ་བའི་ལོ་ལོན་རྒན་པ་རྣམས་བོས་ཏེ་ལོ་སར་གཏོང་བ་ཡིན། སྐབས་དེར་གླུ་ལེན་གར་རྩེད་དང་ཤ་མར་ཇ་ཆང་གི་དཔལ་ལ་རོལ་བ་ཡིན། གཞན་རང་སྡེའི་ནང་ཁུལ་ནས་ལྒང་ལི་འགྲན་བསྡུར་དང་ཐག་འཐེན་འགྲན་བསྡུར་སོགས་ཀྱི་ལུས་རྩལ་བྱ་འགུལ་སྤེལ་བ་དང་། སྔ་མོ་ནས་གྲ་སྒྲིག་བྱས་ཡོད་པའི་རིག་རྩལ་འཁྲབ་སྟོན་བྱས་ཏེ་གནམ་ལོ་གསར་བ་བསུ། ཡུལ་གྲུ་འདིའི་སྡེ་བ་གང་དུ་ཡང་མ་ཎི་ཁང་ཡོད་པས། ཚེས་3ཉིན་ཨ་ཁུ་མ་ཎི་ཙུ་རུ་གཏོར་བ་ཞེས་མ་ཎི་དཀོན་གཉེར་གྱིས། བྱིས་པ་རྣམས་ལ་ཀ་ར་ཙུ་རུ་སོགས་གཏོར་བར་བྱེད་ལ། བྱིས་པ་རྣམས་ཀྱིས་འཕྲོག་རེས་ངང་འཐུ་བ་ཡིན། དེ་ལྟར་སྡེ་བ་ནང་ཁུལ་ནས་རིག་རྩལ་འཁྲབ་སྟོན་དང་ལུས་རྩལ་གྱི་འགྲན་བསྡུར་རྒྱ་ཆེ་བར་བྱས་ཚར་རྗེས། ཐག་ཉེའི་སྡེ་བ་དག་ལ་ཕན་ཚུན་འཁྲབ་སྟོན་དང་འགྲན་བསྡུར་གྱི་འགྲོ་འོང་བྱེད་པའི་སྲོལ་ཡང་ཡོད། གཞན་ཡང་སྔོན་སྲོལ་ལྟར་ན། རྩེད་མོ་རྩེ་རྒྱུ་གཞན་ཞིག་ཡོད་པ་ནི། རྒན་གཞོན་མེད་པར་སྟེར་ཀ་རྐུན་པ་ཞེས་པའི་རྩེད་སྲོལ་ཞིག་ཡོད་པ་དང་། དེ་ནི་མི་གྲངས་ལ་ཚོད་འཛིན་མེད་པར་ངེས་གཏན་གྱི་ས་ཞིག་ཏུ་ རང་ཉིད་ཀྱི་སྐེ་ལ་གཏེར་ཁ་འབེན་ལ་བརྩངས་རྗེས་རེས་མོས་ཀྱིས་བརྒྱབ་སྟེ། འབེན་གྱི་གཏེར་ཁ་མང་བོ་སུས་ལེན་ཐུབ་མིན་ལ་ལྟ་བའི་རྩེད་མོའི་རྣམ་གྲངས་ཤིག་ཡིན་མོད། ད་ལྟ་དེ་བྱིས་པ་རྣམས་ཀྱིས་མ་གཏོགས་དར་མ་དག་གིས་མི་རྩེ་བ་ཞིག་ཏུ་གྱུར་འདུག། ཚེས་7ནི་ཉིན་ནག་ཡིན་པས་སྒོ་ཕྱིར་མི་འགྲོ་ལ། སྡེ་བའི་ནང་ཁུལ་ནས་ལོ་དེའི་རིམ་གྲོ་ཐོག་མ་སྟེ། ཨ་ཡེ་འབར་མ་ཞེས་གཏོར་མ་ཆེན་པོ་ཞིག་འཕེན་སྲོལ་ཡོད། ཨ་ཡེ་འབར་མའི་གཏོར་མ་ལ་རིགས་གཉིས་ཡོད་ཅིང་། དེ་ཡང་ཕོ་མོ་གཉིས་སུ་དབྱེ་ལ། ཕོ་ནི་གཏོར་མ་གཙོ་བོ་ཡིན་པ་དང་། མོ་ཀླུ་མོ་ཡིན། འདི་ནི་གཙོ་བོ་ཀླུ་རིགས་ལ་མཆོད་པའི་ཆོས་ལུགས་ཀྱི་བྱ་འགུལ་ཞིག་ཡིན། གོ་རིམ་ནི། ཐོག་མར་གྲྭ་བ་ཚོས་གཏོར་ཟློག་སོགས་ཀྱི་འདོན་ཆོག་གསུང་བ་དང་། ཀླུ་བདག་རྫོང་བར་ཕུལ་ཡོད་པའི་མཆོད་རྫས་གཏོར་མ་བཞུགས་སུ་གསོལ་བའི་ཁང་བཟང་རུ་འབུལ་བ་དང་། སྐྱ་མི་ཚོས་ལོ་འདིར་རང་ཉིད་ལ་གེགས་བར་ཆད་ཅི་རིགས་མི་འབྱུང་བའི་སླད་དུ། རང་ཉིད་ཀྱི་ལོ་གྲངས་བྲིས་ཡོད་པའི་ཤིང་གི་བྱང་བུ། ཕོ་རྣམས་ཀྱིས་སྟག་པ་དང་མོ་རྣམས་ཀྱིས་ལྕང་མའི་སྟེང་བྲིས་ཏེ། གཏོར་མའི་མཐའ་འཁོར་དུ་བསྲེགས་པ་དང་། རང་ཁྱིམ་ནས་ཀ་ར་སིལ་ཏོག་སོགས་དང་། སྒོར་མོ་སོགས་ཀྱི་རྫོང་སྐལ་གྱ་ནོམ་པའི་རྫོང་བ་བྱེད་པ་ཡིན། གཏོར་འོག་ནས་བསྡད་རྗེས་རྩམ་པའི་ཆང་བུ། རང་ཉིད་ཀྱི་ལུས་ཕུང་ཡོངས་སུ་བྱུགས་རྗེས་གཏོར་མ་དང་མཉམ་དུ་ཕུལ་བར་བྱེད། གྲྭ་བ་ཚོས་འདོན་ཆོག་གསུང་ཚར་ལ་ཉེ་དུས། ཁྲུས་ཆུ་སྒོ་ཡི་ཕྱིར་ཁྱེར་ཏེ་མགོ་དང་ལུས་ལ་བྱུགས་ནས། ལོ་དེའི་ལུས་སྟེང་གི་ན་ཚ་སོགས་འཕོ་བར་བྱེད་པ་ཡིན། ཉིན་ལྟར་སྔོན་སྲོལ་ལྟར་ན། གཏོར་ཟློག་འབུད་རྒྱག་གིས་གསར་བུ་རྣམས་ཀྱིས་འབུད་རྒྱག་པ་དང་། མ་ཧྲི་ཚོས་ས་སྤར་གྱིས་བརྒྱབ་སྟེ་འབར་མ་རྡུང་བར་བྱེད་མོད། ད་ལྟ་མང་ཆེ་བ་ཤོག་བུ་རྒྱག་པ་ཡིན། སྡེ་བ་ལ་ལར། ཚེས་8ནས་ཚེས་10བར་གྱི་ཉིན་གསུམ་ལ། མ་ཎི་བསྡུ་རུ་དང་མ་ཎི་ཐུག་པ་ཞེས་གྲོ་ཙག་བསྡུ་རུ་དང་འབྲས་དར། ཐུག་པ་སོགས་ཁྱིམ་ཚང་རེ་རེ་ནས་བསྐོལ་ཏེ། སྡེ་མི་ཡོངས་ཀྱིས་མ་ཎི་ཁང་དུ་མཉམ་དུ་འཐུང་བའི་སྲོལ་ཡང་ཡོད། དེ་མིན་བར་སྐབས་འདིར་སྡེ་བ་སོ་སོ་ན་རང་རང་གི་ཁྱད་ཆོས་དང་ལྡན་པའི་རིག་རྩལ་གྱི་བྱ་འགུལ་རབ་དང་རིམ་པ་སྤེལ་རྒྱུ་ཡོད་དེ། སྡེ་བ་ཁ་ཤས་ནས་སེང་གེ་རྩེ་བ་དང་། ཁ་ཤས་ནས་ལྷ་རྩེད་རྩེ་བ། ཡང་འགའ་རེ་ནས་གེ་སར་གྱི་སྒྲུང་དང་རྣམ་ཐར་སོགས་འཁྲབ་སྟོན་བྱེད་པ། ཡང་ན་ཁ་ཤས་ནས་རྟ་རྒྱུག་འགྲན་བསྡུར་སོགས་བྱེད་པའི་སྲོལ་ཡང་ཡོད་དོ། གཞན་ཡང་ད་ལྟའི་དུས་སུ་རྡོ་སྦིས་དང་བིས་མདོ། ཀ་རིང་གང་དུ་ཡང་ས་ཆ་སོ་སོ་ནས་གཞི་རྒྱ་ཆེན་པོའི་སྒོ་ནས་སྡེ་བ་ཕན་ཚུན་བར་ལྒང་ལུ་འགྲན་བསྡུར་བྱེད་བཞིན་ཡོད་པས། ཞུན་ཧྭ་བོད་ཁུལ་ལ་མཚོན་ན། ལྒང་ལུ་འདི་ས་ཆ་གཞན་ན་མདའ་འཕེན་འགྲན་བསྡུར་དར་སྲོལ་ཆེ་བ་ནང་བཞིན། ལྒང་ལུ་འགྲན་བསྡུར་ནི་སྐྱེས་ཕོ་མོ་རྒན་གཞོན་མེད་པར་ཀུན་གྱི་དགའ་བསུ་ཆེས་ཆེར་ཐོབ་པའི་ལུས་རྩལ་བྱ་འགུལ་གྱི་རྣམ་གྲངས་ཤིག་ཡིན། ལྒང་ལུ་འགྲན་བསྡུར་འདི་ཕལ་ཆེར་ཚེས་8 དང་9 ནས་འགོ་བརྩམས་ཏེ། ཚེས་12 དང་13 ལ་གྲོལ་བ་དང་། དེ་ལས་གཟེངས་སུ་ཐོན་པ་དག་ལ་བྱ་དགའ་སྟེར་བ་ཡིན། དེ་ནས་ཚེས་13 དང་14 ནས་ས་ཁུལ་སོ་སོའི་དགོན་པ་སོ་སོ་ན་འཆམ་རྩེ་བ་དང་། གོས་སྐུ་བཤམས་པ། བྱམས་པ་གླིང་སྐོར་སོགས་ཆོས་ལུགས་ཀྱི་བྱ་འགུལ་མང་བས། སེར་སྐྱ་མང་ཚོགས་རྣམས་དགོན་པར་འདུས་ཏེ་དུས་མཆོད་རོལ་བར་བྱེད་པ་ཡིན། ཚེས་15འི་ཉིན་གྱི་ལོ་སར་སྐྱེལ་སྟངས་ཀྱང་རྣམ་པ་མི་འདྲ་བ་ཁ་ཤས་ཡོད་དེ། ཕལ་ཆེ་བས་ནམ་མ་ལངས་གོང་ཡུལ་བསང་དང་རི་བསང་ཕུལ་ཏེ་ལོ་སར་བསྐྱལ་བ་རེད། ཡང་གསར་བུ་ལ་ལས་རི་མཐོན་པོའི་རྩེ་ནས་རྒྱལ་མཚན་རྩེ་མོ་འཛུགས་པ་དང་། རླུང་རྟ་བསྐུར་ཏེ་ལོ་གཅིག་གི་བྱ་བ་ལེགས་འགྲུབ་ཡོང་བར་སྨོན་ལམ་རྒྱག་པ་དང་ཆབས་ཅིག་ལོ་སར་བསྐྱལ་བ་ཡིན། ཡང་སྡེ་བ་ཁ་ཤས་ཀྱིས་སྔ་ཉིན་ནས་གྲ་སྒྲིག་བྱས་ཡོད་པའི་ལབ་ཙེ་བསྟོད་པ་ཡིན། ལབ་ཙེ་བསྟོད་པར་སྤྱིར་བཏང་དུ་ཤིང་སྟག་པའི་ཡལ་གའི་སྟེང་དུ་དར་ཚོན་སྣ་ལྔ་དང་ཁ་དོག་རྣམ་པར་བཀྲ་བའི་བར་ཆད་འདོགས་པ་དང་། གཞན་ཡང་དེའི་སྟེང་དུ་གོ་རེ་སྣ་བཅུ་དང་སིལ་ཏོག་གི་ཕྲེང་བ་བསྐོན་ཏེ་ལབ་ཙེ་བསྟོད་པ་ཡིན། ལབ་ཙེ་བསྟོད་པ་འདི་ལ་སྡེ་བ་ཐུན་མོང་གི་བསྟོད་པ་དང་། ཚོ་བ་ཐུན་མོང་གི་བསྟོད་པ་སོགས་རིགས་མི་འདྲ་བ་སྣ་མང་ཡོད་ལ། ལབ་ཙེ་བསྟོད་པ་འདིས་གཙོ་བོ་སྡེ་བའམ་ཚོ་བ་ཐུན་མོང་གི་མཐུན་སྒྲིལ་ཇེ་དམ་དང་། རང་ཕྱོགས་ཀྱི་ཆོས་སྐྱོང་སྲུང་མ་བཀུག་སྟེ། སྡེ་བའམ་ཚོ་བའི་གདོན་བགེགས་བར་ཆད་སེལ་ཞིང་། བྱ་བ་ལེགས་ལམ་འགྲོ་བར་ཁ་གཡང་བཀྲ་ཤིས་འབོད་པ་ཡིན། དེ་ལྟར་ལོ་སར་གྱི་ཉིན་15 བོ་འདས་པ་ན་ལོ་སར་ཡོངས་སུ་མཇུག་སྒྲིལ་བ་རེད།